except yes, he's still there. အဲ့တော့အဲ့ဒီသင်္ခါရကတော့ဒါမှတ်ထားဝရတာဟုတ်အဲ့ဒီသင်္ခါရကအကြောင်းတရားပေါ်ပြသူကပြုပြင်ပေးတာအဲ့ဒါကိုသူပြုပြင်ပေးတာလေသင်္ခါရကိုတော့မမြဲတာကိုလေသင်္ခါရကိုအဲ့တော့တပ်ပြီးသင်္ခါရမှာပါတဲ့သင်္ခါရကမမြဲတာကိုလေသင်္ခါရကိုအဲ့တော့တပ်ပြီးသင်္ခါရမှာပါတဲ့သင်္ခါရကမမြဲတာကိုလေသင်္ခါရကိုအဲ့တော့တပ်ပြီးသင်္ခါရမှာပါတဲ့သင်္ခါရကမမြဲတာကိုလေသင်္ခါရကိုအဲ့တော
ကံကပြုပြင်ထားတာစိတ်ကပြုပြင်ထားတာဟုတ်တယ်မလားဥဒုကပြုပြင်ထားတာတချို့ပဒက်ကလေးတွေနေတဲ့မြေမှာသွားအောင်နေရင်ပဒက်ကလေးနေခြင်းခြင်းဖြစ်သွားတာပဲဟုတ်တယ်မလားဟိုလာချိုးတော့ဘာလို့ခေါင်းကြီးရောက်ခုတယ်ကွာရေဦးစမ်းနေအဲ့မှာပဇွန်လေးတွေအကုန်ပြုတ်ထားတယ်လို့နေနေတာပဲအဲ့ရေအေးကပဇွန်အဲ့ဒီထဲမှာရှာလိုက်ဆက်ဆက်ပြေး ပြုပြင်ထားတာလေအကြောင်းတရားတွေပေါ့အဲအဲ့ဒီအကြောင်းကုန်ရင်ပြုပြင်လို့ဖြစ်လာတဲ့အကျိုးဟာအကုန်ပြတ်တာစီပဲဘယ်မှမမြင်ဘူးခန္ဓာကြီးလည်းမမြင်ဘူးဘယ်တော့ပဲစေးတွေဝါးတွေနဲ့တောင်းချောက်တောင်းချောက်တောင်းချောက်တဲ့ကြံစည်တွေကပဲပြက်ပြက်သွားကြတာပဲအဲ့ဒါအဲ့ဒီသင်္ခါရကတစ်မျိုးပေါ့နော် ဟိုဒီဟိုဒီသင်္ခါရတည်းသင်္ခါရမျိုးပေါ့အဲ့ဒါလေးဒါကိုခွဲထားပါဦးရှင်ပြောကြတာဟိုဟောတာဒိဋ္ဌိအငယ်ကိုဆွဲချတယ်ဆိုတော့သတ္တဒိဋ္ဌိကြတော့လက်ပြည့်တယ်ဘောသတ္တဒါဒိဋ္ဌိကနိဗ္ဗာန်ကိုသာကန့်ွက်တာအဲ့တော့အဲ့ဒီဒိဋ္ဌိကြတော့လေပေါ်တက်တာအဲ့လေဟောသတ္တမဟိုတဲ့ဓမ္မကြီးသတ္တဒါဒိဋ္ဌိရောတက္ကာယဒိဋ္ဌိရောနိဗ္ဗာန်ကိုသာသူကကန့်ွက်တာ လူကုန်납ဘုံမြမဘုံမကန့်ွက်ဘူးသူကအဲ့မိစ္ဆာတိတိမဟုတ်ဘူးလားသတ္တရာတိမဟုတ်မိစ္ဆာဆိုတာလေဒါအမှားတာတော့မှားတာသူကသိပ်မပြင်းတမ်းဘူးပေါ့ဆိုလိုတာသိပ်မပြင်းတမ်းဘူးအဲ့ဒိဋ္ဌိကြတော့လေငရဲတော့မကြနိုင်ဘူးဟမ်ငရဲတော့ဆွဲမချနိုင်ဘူးမဟုတ်ငရဲကတော့ကြနိုင်တယ်လေငရဲလည်းကြနိုင်တယ်အပေါ်လည်းကြနိုင်တယ်အပေါ်လည်းကြနိုင်တယ်သို့တော့ငရဲကိုဆွဲကြဖို့ရကစီးပီးရစီ
这就幽默说一下说一下是吧？没在地铁走路的嘛，被他说的。欧水站地铁。还有说的。嗯。这欧水站地铁去路边嘞，说你也见见，没见见都。我现在这些家伙，我也讲不下个，你晓得。这苏格地讲不下都难的，那个大家都，我也来讲难的，苏地来讲难的，卢邦来讲难的，南邦来讲难的，这些这个玩意，这这亚美伊的玩意是吧，都流行的呗，晓得吗？亚马伊的哈嘞，他亚当多少下的哩，亚马邦代表的，哎，亚马伊的哈嘞，这些都流行的。这个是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 的。这
တရားမင်းအားလည်းဒီမှာသူ့ရဲ့ဟိုတဲ့သူ့ကလည်းသူ့ဒီစိတ်ကြတော့တယ်လေသူ့ဒီစိတ်ကြသေးတော့တာပေါ့သေးတော့တာရှိတယ်ဒီတရားဒီဟိုဥမာမာကဥမာကဆိုတော့ဟုတ်တယ်မလားဥမာကတရားမင်းဖြစ်တာဟုတ်တယ်မလားဒါပေမဲ့ဥမာကခုဖျားလက်ထက်တိုင်အောင်တော့သူရှိချင်မှရှိမှာဟုတ်ဒါဟိုဖျားမပွင့်ခင်ကလေးကရှိနေတယ်တရားမင်းဟုတ်တရားမင်းနဲ့ဒေတာတာပဲအဲတရားမင်းမှာပို့ဆိုတာအဲမိဖုရားတွေကနတ်သမီးတွေကအများကြီးဆိုတော့ဒါဒီစွန့်အမှားတိုက်တာဒီသင်ကျွေးရနာဒီအဲဒါဒီစွန့်အမှားတို့မှာပို့ပြီးတော့တောကရင်များတာအဲတရားမင်းကုလားဒီကမကြီးဖတ်ရမှာကဥသေးတာဒိဋ္ဌိကရောက်တယ်မှာ သူ့ကိုယ်သာအမှန်ယူပြီးတော့သေရင်တော့ငရဲသွားပေါ်ရမှာများတယ်သူ့ဝိတ္တိရောက်ပေါ်ရနေတယ်သတ္တတဒိဋ္ဌိကငရဲလက်ကျနိုင်တယ်သူ့ဝိတ္တိလည်းရောက်နိုင်တယ်အဲ့ဒါပဲသတ္တတဒိဋ္ဌိကနေပြော့တယ်ပေါ့ဥစ္စာဒိဋ္ဌိကပြင်းတယ်သို့တော်လည်းတကယ်တရားရဥစ္စာဒိဋ္ဌိရှိတယ်အဲတရားရမယ်ဆိုရင် ဥသေးတာဒိဋ္ဌိတမကရလို့ရတယ်သူတို့ကပြင်းပြတာလည်းလုပ်တယ်စိတ်ချက်မြတာပေါ့လေစိတ်ချက်မြတာဦးရင်ကြည့်ပေါ့တက္ကမကြီးကျုပ်တို့နိုင်ငံမှာဒီဒီသေးရင်သေးရင်ဟမ်သေးရင်ဆရာတို့ကြီးကသူပြောတာလေသူကိုယ်တိုင်ပြောတာသူ့နာမည်ကလူနံဘွားတုံးကဥထောင်းအောင်တဲ့ဥအောင်ထောင်းတဲ့ဓမြ ရန်ကုန်နဲ့ပြည်ချမှာဘယ်နေရာမှာဓမြတိုင်ရင်ဒါဘသူ့အဖွဲ့ဆိုတာငါသိတယ်ကွာတာမွေမတရားဟောလို့သူပြောတာပဲဘယ်အဖွဲ့ဆိုတာသူသိတယ်သူတပည့်ကြီးယူရဲ့ဒီမှာအဲ့ဒါသူ့ကိုဖမ်းဝင်ရထုတ်ထုတ်လေးအဲ့မဟုတ်ဘူးခုခုခုရိတ်တာထူထောင်နေနေရမှာလေတိုးတယ်မှာပုံနေတာ ပုံနေတော့တနေ့လေးပုံတနေ့လေးပုံငါဘာလုပ်မလဲကိုယ့်ကိုယ်သူစဉ်းစားတာပေါ့လေဘာမှလည်းလုပ်မရှိတော့လေအပြင်လေးထွက်လို့မရဘူးငါဘာလုပ်မလဲဆိုတော့သူ့မှာဆရာတို့ဥက္ကဝိဆိုတာမြင့်ညာဆရာတို့အဲ့ဒီဆရာတို့ကြီးရဲ့ရှူးချက်ရှူးချက်တွေတော့အာနာပါနာပေါ့နော်အဲ့ဒါကိုသူကြားဘူးတာ အဲ့တော့ငါအလုပ်တစ်ခုလို့ရှိရမယ်ငါလုံးမှာပဲဆိုပြီးတော့အဲ့ဒီမှာတခါတည်းသူအားထုတ်တာအဲ့ဒါကိုလုပ်တာပေါ့လေရှူးရှေရှူးရေဘာတွေလို့မဟုတ်ဘူးလုပ်တာပေါ့အဲ့ဒါစိတ်ကဟိုတည်းတည်းအဲ့ဒါလည်းအဲ့လိုထွက်တော့စားလုံးကတော့ဒီလိုပေါ့ဘုန်းကြီးတို့ဒီလိုရှုနေတယ်လို့ပေါ့ခတ်အေးပေါ့နော်အဲ့ဒါစိတ်ကအရန်ထွက်နေတော့ဟာဒီတဲငါလည်းဖြစ်သေးဘူးဆိုပြီးတော့သူ့ရှိမှာကြ
哎，他家了，谁奶奶，你看你咋活的？那都哎都你啊，哎你个啥？哎，我做怎么回事的了？我养臭他了都。哎，你个做啥了？哎，都对哪里？对哪条路的？这个路走几路呗？哎，你老公过来，谁吃的？谁吃的？老公没说呀？对，哎着。这咋个的？这地方还比较热。No， 那这咋个地了？我是在他妈的，老外还说人家老的，在早下辈子做到给他。哎，大家，蘑菇菜这几个好大的，那大家他妈的，吃不下吃得的，就当我不下吃得的，我是那个吃不下累得的，所以说比几大个的，我是那个比几的，那大家个比，哪个不？哎的。
เตยเนี่ยเราอยู่เตยหัวลงมาจောက်ทุเตยสระนี่ตูท่องจ้ะแล้วจောက်ทุอ่ะครับไอ้จောက်ทุสระจောက်ทุสระอ่ะอ่ะอายุทุกทุกกูโชคขึ้นขึ้นไล่ตาบ่ล่ะนี่อ่ะรู้มาแต่ขั่วบ่ฮอดบ่ขั่วขั่วไปถ้าก็ถ้าได้ 看到我一个，不是我一阿婆，地主娃哟，该，不然一个还不是，不是说一个不，这不崩塌了，好点嘛了，再就一个那都，哎，不累都再起来的，哪里个，这不崩塌了，哎，就雷公雷祖，数来人，不然，俺那都没人，不然还不然会俺们好，这雷公这几类话不是的嘞。 เออมาเออปู่ดาหางาละโลเมยเองไอ้ปู่ดาทุกคนน่ะปู่ได้ตะโบโกก็ပြောมางาหมอบ่าผู้จุกหายกบ่าเว้ยปะทุยกบ่าเว้ยโหลပြောมาเว้ยตูပြောล่ะอำมันပြောล่ะงาลุเทนน่ะอำมาเทนน่ะเข้าใจบ่ล่ะแกอาโปดาอาโปดาขึ้นน่ะบาสิเด้เอ้อล่ะกูตะบงปองไปแล้วเมจิงาละโซยิง หมอบ่ฮู้จุกก็ยกบ่ไปลูกเจ้าดาเนี่ยงาสุดาฮะตะเกียชาลีๆไม่ใช่เลยเลยเว้ยตะเกียญาณเนี่ยซีซิเลยๆก็เลยไม่ใช่เลยเลยเทมะลุดาเทนเลยล่ะตลอดงาลุไม่เปล่าฮู้ล่ะสุดอ่ะเปล่าก็တော့เปล่าออกไปเดี๋ยวมาไม่เปล่าเองเลยเจ้าเนี่ยเดี๋ยวไปติมาเข้าใจมั้ยอืมใครจะเปล่าล่ะเปล่าได้กุญญังก็กุสิทธิ์เนี่ยก็ติดขึ้นมา อ๋องาสุดาပြောနေတာတကယ်ငါဆိုတာမရှိဘူးလို့သိချာအဲ့ဒီအတိလေးဝင်ဖို့ရခန္ဓာအကြောင်းနားလေဖို့လို့တာပေါ့ယုံနံကွဲဖို့လို့တာပေါ့အဲ့ဒါဆိုရင်သဘောပေါက်သွားရင်ပြောတော့ပြောတာအပြည့်မရှိဘူးအထင်မလိုက်နဲ့ဆရာတော်ကြီးကအဲ့လိုဟောတာအဲ့ဒီသင်္ဟူဆရာတော်ကြီးဆိုတာသူကိုယ်တိုင်ကပြောတာသူစံတတ်ပါဘူးတဲ့ ดำดับบ่ฮู้เด้ทีนี้อ่ะเบิ่งมาဆိုเลยเสร็จด้วยไม่ช่วยอยากฮู้ဆိုတာသူเสร็จด้วยช่วยไม่ได้เด้ตัวเนี้ยก็ลาပြောเลยเด้ตูสาไม่ตัดบ่ฮู้เด้เสร็จด้วยไม่ช่วยอยากฮู้ဆိုတာก็ไม่ปัดตัดบ่ฮู้เด้สออ้ายก็ပြောล่ะไอ้เจ้าตาตัดแต่ไม่ตัดตัดก็ตะโบอ่ะเด้ขันธ์มา ตัวไอ้เนี่ยใส่ลงอ่ะตูบ่มาติดหรอกกูตูเปล่าๆล่ะดิไอ้ตัวเนี่ยมันเนี่ยอ่ะยิ้มมึนล่ะเปลี่ยนทั่วโลกเลยไม่เอาบ่มาเลยเอาไม่ชื่อสุดแล้วไอ้ชูเช่หลุดอ่ะไอ้นี่อ่ะตัวอ่ะตูตะโบปอกอ่ะญาณยောက်ล่ะเออไอ้หลุดขึ้นตามาอ้าโถอ้าโถเนี่ยติดตัวล่ะดิ ตะยาลองเนี่ยจ้อถั่วล่ะบ่มาตูติดอย่างบ่เว้ยเนี่ยไอ้เนี่ยถ้าเมนตาลีเข้าใจบ่ล่ะจ้อถั่วล่ะบ่มาติดได้ดาบ่เว้ยโหยองๆดียองๆไม่ติดได้ล่ะไอ้หน้ามาตูตะยาลั้นจ้องอันใดมั่นตัวล่ะมั่นตัวแล้วไอ้ลั้นจ้องอันใดตัวเดียวตะยาสุดาตื้อตั้วไปลั้นจ้องบ่ยောက်ตั้วไปเลยส่วนอะเปียงกงถั่วจ้อไอ้ลั้นจ้องอันใดตัวล่ะเฮ้ยแม่กินลั้นบ่ยောက်ตั้วเองนี่ ไอ้หลานเด่นตัวล่ะเป็นเลยมาตู้เยซีจ้องเนี่ยตู้ซี้นี่ตะโลบาเว้ยเด้ดิโลโซล่ะโหตู้ลั้นจ้องบ่ยောက်ตัวเองตู้อ่ะเนี่ยตู้ตัวอะล่ะตู้อ่ะเนี่ยตู้ติดตัวเฮ้ยอีมาซีเสียเจ้าโตพะยาอีโยญานเซนเสียดิบาดิฮ้อเด้โซล่ะแกเสียโตอีอ่ะฮ้อดิโลผิดตัดดิโลผิดตัดดิโลผิดตัดเจ้าจ๋ามาอ้าทุเตปู่กูอ่ะ งาบาญญ์หลอกยัดเบญญ์မျိုးဖြစ်နိုင်တယ်ဆိုတာသူ့ဟာသူသိဟုတ်တယ်မလားသူ့ဟာသူသိကြတာအဲ့ဒါရေကတော့တောတာပံဖြစ်ပြီလို့ပြောတာမဟုတ်ဘူးအဲ့လိုပါအဲ့တဲ့ဦးတို့ပါလို့ဆိုတာလည်းအဲ့လိုပဲသူရဲ့သူတဲ့ဒီလိုပဲလို့သူများပြောတာကြားဘူးနဲ့သူလောက်တာပဲနောက်တော့သူ့ဟာသူသိတာအဲ့ဒါကြောင့်ဟို
အဲ့ဒီခေတ်တုန်းကဆိုဟိုဓမ္မခေတ်တရင်စားဆရာဥုံပါလေဟမ်ဥုံခေတ်ဥုံခေတ်အမြဲအမြဲတင်ဇွဲပါဆိုလေအဲ့ဒါအဲ့ဒါသူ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 ပြောတာဥုံခေတ်ပြောတာအဲ့တော့ဆင်းမရဘူးဖျားစာဖတ်မရရင်အန်တီရှိလားသာဥပမြိုင်ပေါ့သာဥပမြိုင်မဟုတ်တရားအထုတ်တဲ့ခါတော့ဖတ်နေပေါ့တရားအထုတ်နေတဲ့ခါဥမာတရားကြီးရိတ်တာဝင်နေပေါ့နော်ဆယ်ရက်ဆိုဆယ်ရက်ငါးရက်ဆို၅ရက်အဲ့ဒီခါတော့ဖတ်နေရိတ်တာလေးဖတ်ခွင့်မပေးဘူးလေဘာလို့ဆိုတော့တရားအထုတ်နေတရားအထုတ်တဲ့ပုံကိုပဲတရားစာကြီးပဲဖတ်နေတော့လေတရားအထုတ်တဲ့ဘက်မှာရိတ်တာပြုတဲ့ရက်အတွက်မှာတော့ဖတ်နေဘာမှမဖတ်နဲ့ရေဒီယိုလေးနားမထောင်နဲ့ဘာမှမလုပ်နဲ့တရားပဲအားထုတ်တယ်။ဒါတရားအချိန်ရင်ကြတော့ဂုတုရတကတော့ရှားရမှာပေါ့ဒါဖတ်ကောင်းပါလေဖတ်ရပါတယ်ဖတ်ပါတရားလာတော့တရားသာတရားအထုတ်နေတဲ့အတိတ်ကံပြုပြီးတော့အထုတ်တဲ့ရဲ့အတော်အတွက်မှာတခါကြီးသာဖတ်နေရင်တရားနှလုံးမသွင်းလို့မရတော့ဘူးလေအဲ့လိုရှိတာအဲ့ဒါတော့တချို့ကသာဖတ်နေတာရှိတယ်တို့မိုးရိပ်တာတော့ကတချို့အဲအမျိုးသားဆောင်တွေကအမျိုးသားဆောင်တွေမှာရေဒီယိုနားမထောင်ရဘူးဆိုတော့တချို့ကနိုင်ငံရေးဝါဒနာပါတဲ့လူတွေကကြီးတယ်အဲ BBC ရုပ်ပါတော့မရဘူးကနားထောင်တာအဲ့အဲ့လိုရှိကြ